ହଉଛି देखो राजा दीदीटा तावा पकईकि पिठा तैयारी कर माने एते एक्सपीरियंस राजार बुझिपार कौन कह ପିଠା ରେଡ଼ି। ବର୍ତ୍ତମାନ ବ୍ରେକଫାଷ୍ଟରେ ଆମେ ଆଜି ଚକୁଳି ପିଠା ଖାଇବୁ। ଆଉ ପ୍ରଶାନ୍ତ ଭାଇ ବହୁତ ସହଜ ଚକୁଳିର ଆଜି ଆଣଟାକୁ ବଢ଼ିଆ ମଜାରେ ବାଟିବୁ। ପରିକା ଟିକେ ବୁଲ ଆଇବୁଆ ମିଆ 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 ସବୁ राजा पिठा तू किए शिखेला पिठा रे हाँ ପିଠା ପ୍ରୋସେସିଂ ଚାଲିଛି। ହେଇଲୋ ତେଲ ପିଠା ଖାଇ ଆମର ତେଲ ପିଠା ଖାଇବି। ଏ କୋଉଠି ଅଛୁ ଜାଗା ନା କହୁନୁ ବର୍ତ୍ତମାନ ରିୟାଦର ସନ୍ଧ୍ୟାରେ ଆମେ ବର୍ତ୍ତମାନ ପିଠା ଚାଲିଛି। भाई देखो 100 पेल पिठा आसीगला भाई राजा बर्तमान पेलिले मत भी डाकुना कौन कर किसी ना आसला पेलिले आउ रक्षा ना बुझ भाई टेस्टी है मैं सब फ्रंट कैमेरा बोलो ना तुम बस तुम उठो